ຊີວິດຄົນເຮົາ ເມື່ອເດີນທາງມາເຖິງເຄິ່ງຊີວິດແລ້ວ ເຮົາກໍບໍ່ຢາກຫຍຸ້ງກັບໃຜ, ບໍ່ຢາກວຸ່ນວາຍກັບໃຜ, ຢາກຢູ່ແຕ່ກັບເຈົ້າຂອງ, ຢາກໃຊ້ຊີວິດຄອບຄົວແຕ່ກັບເຈົ້າຂອງ, ຢາກຢູ່ໃນຄອບຄົວແບບຂອງເຈົ້າຂອງ, ບໍ່ຢາກມີເພື່ອນ, ບໍ່ຢາກມີສັງຄົມ, ເລີກສົນ, ເລີກມອງຂ້າມ, ບໍ່ວ່າເພື່ອນ, ບໍ່ວ່າຜູ້ອື່ນຊິມອງເຮົາແບບໃດກໍຕາມ. ເພາະຊີວິດທຸກມື້ນີ້ ຫັນໄປທາງໃດກໍມີແຕ່ຄວາມວຸ່ນວາຍ, ຫັນໄປທາງໃດກໍມີແຕ່ຄວາມເຫັນແກ່ໂຕ, ຫັນໄປທາງໃດກໍມີແຕ່ຜົນປະໂຫຍດ. ຫາກໄຮ້ຊຶ່ງຜົນປະໂຫຍດ ກະບໍ່ມີທີ່ຢືນໃຫ້ຄົນຄົນນັ້ນ. ຜ່ານມາໄດ້ເຄິ່ງຄົນ, ສິ່ງທີ່ເຫັນໄດ້ຕະຫຼອດນັ້ນຄືເບິດຜົນປະໂຫຍດ ກະບໍ່ມີຈຸດຢືນ. ສັງຄົມທຸກມື້ນີ້ມັນໜ້າເບື່ອ. ຢາກຢູ່ແຕ່ກັບເຈົ້າຂອງ, ບໍ່ຢາກຫຍຸ້ງກັບໃຜ ແລະ ຢາກໃຊ້ຊີວິດໃນແບບຂອງເຈົ້າຂອງ.